out of jaw. So, a bien people, gongs in line java. Do let me go, she bade, David Demme, ကိုယ်ဆက်ခွန်ကိုယ်ဆက်ကိုနှစ်ထောင်တီတတိထားကြည့်ကိုယ်ဆက်တစ်ပြီးတော့အလာငါးနှစ်ချလိုက်ပြီးတော့ကိုယ်ဆက်ခွန်နှစ်နှစ်ပဲချလိုက်တယ်ကိုယ်ဆက်ကိုနှစ်နှစ်ပဲချလိုက်တယ်နှစ်ထောင်တစ်ဟုတ်ပြီနော်ဇောအပြန်လည်းမေးခွက်ရှိလားမရှိလားရှိတယ်ကဲဒါဆိုရင်အောက်မှာဇိုင်းကြတော့မယ်ကုသိုလ်အကုသိုလ်ဇောတို့ဒီအကုသိုလ်အကုသိုလ်ဇောအကြောင်းပြောတော့မယ်ဆိုတော့ ဇောပြန်ဒီဘာဇောအကြောင်းပြောမှာလဲကုသိုလ်အကုသိုလ်ဇောအကြောင်းပြောမှာလဲကုသိုလ်အကုသိုလ်ဇောဆိုတော့ဘာသူနဲ့ဆိုင်ကုသိုလ်အကုသိုလ်ဇောလို့ပြောတဲ့အတွက်ကြောင့်ဘာသူနဲ့ဆိုင်ကုသိုလ်စီနဲ့သိခဘောဓမ္မမိတ်ဆွေများဟုတ်တယ်လားအခုကျွန်တော်တို့ကဝိပါကနိယာမအပါဝင်အခုသင်နေတဲ့ဝိသိပိုင်းနေအခုသင်နေတာဘာဇောဝါဒအကြောင်းပြောမယ်ဆိုကာမဇောဝါဒကာမဇောဘာမလို့ရှိ၂၉လိုက်ပြောမယ်နော်က
အခုပြောတော့အကုသိုလ်ဇောတို့သည်ဆိုတော့ကုသိုလ်မြင်းဆောင်ပေါ့ကုသိုလ်မြင်းဆောင်ပါလေအကုသိုလ်ဇောဆိုတော့ကုသိုလ်ဒီဘလောက်ရှစ်ပေါ့တို့ထားပေါ့နော်အကုသိုလ်ဇောဆိုတော့12ပါးပေါ့ကုသိုလ်ဇောရှစ်ဆိုတော့မဟာကုသိုလ်ဇောရှစ်ဆိုတော့သောမနတကဥပိ္ပခာကဟုတ်တယ်အကုသိုလ်ဇောစနစ်ဆိုတော့လောရှိဇောနဲ့မောနဲ့ဟုတ်လားလောဘဇောဒေါသဇောမောဟဇောအကုန်ပါမပါပါမှာပေါ့ကုသိုလ်ဇောဆိုရင်ညာတညာဝိတ်တွေရောပါမှာပေါ့အဲ့တော့ကုသိုလ်ပဲဖြစ်ဖြစ်အကုသိုလ်ဇောဆိုအကုသိုလ်ဇောပေါ်မှာစနစ်လို့ရေးပေါ့ကုသိုလ်အကုသိုလ်ဇောတို့ဒီဘသူတို့မှာဖြစ်တယ်တဲ့ကြည့်အောင်တင်ညာဝိပန်လာတာစသောဝိပန်လာတာမကင်းသေးတော့လိုင်းတာဘုဒ္ဓစီတိခပုဂ္ဂိုလ်ရင်းတန်ဇန်၌ရှိရသောကြောင့်မြင်ဆောင်ချက်ကုသိုလ်အကုသိုလ်ဇောတို့ဒီဘသူတန်တန်မာတာဖြစ်တယ်ဝိတ္တလာတာဆိုဖောက်ပြန်ပြီးတော့ဟလာမှားရွေးနေတာเนาะဖောက်ပြန်မှားရွေးပြီးတော့ဖုံးလွှမ်းထတာပေါ့เนาะဖောက်ပြန်ပြီးတော့ဖုံးလွှမ်းထတဲ့တရားသည်ဝိပ္ပလာတာတရားတွေပဲတိညာဝိပ္ပလာတာဆိုရင်အမှန်ပါဖြစ်တာမှားနေတာတိညာဝိပ္ပလာတာစတော့အဲ့စတော့ခေါ်လိုက်အောင်เนาะဒိဋ္ဌိဝိပ္ပလာတာစိတ်ကြဝိပ္ပလာတာအပြီးဒီမှာတော့သင်ဘူးပါတယ်เนาะတင်ညာဝိပန်လာတာဆိုပါလေအမှတ်မှားနေတာကျွန်တော်တို့ဘယ်လိုမှတ်နေလဲငါသူတစ်ပါးယောက်ျားမိန်းမလို့မှတ်နေဒါအမှတ်မှားနေမှာမဟုတ်ဘူးလားဒါတင်ညာဝိပန်လာတာပဲဟုတ်ပြီနော်နောက်တခါအမှတ်မှားနေတယ်ငပိရေဆိုရင်မှုေးလိုက်တာဟုတ်လားဟုတ်တယ်နော်သုံးဥဇက်ကလေးမဲသုံးဥဇက်တဲ့တင်စားတာသုံးမျိုးဆက်လို့တော့မပြောတော့ဘူးတိတ်ကြိုက်လွန်းလို့ဦးနဲ့တောင်ထည့်လိုက်သေးတယ်သုံးဥဇက်သုံးဥဇက်ငပိလေးဘယ်နှစ်တောင်ချို့ထားတာမဲပြောလားမပြောဘူးလားအဲ့ဒီဟာလေးဆိုငပိရေဆိုကျမတို့ငပိလို့ဆိုရင်ကျမတို့ဟာလာမြန်မာလူမျိုးတွေကဘလို့ယူလဲမွေးနေတယ်ဟုတ်ပြီနော်ငပိလေးတွေမှာလောက်ကလေးတွယ်နေရင်တော့ငပိနဲ့လောက်မလေးရွှေနဲ့ကြောက်ပါပဲဒါရွှေဆိုတာဟာလာကြောက်ဆိုတာရွှေနဲ့မှကွင်းတာဟုတ်လားငပိဆိုတာလောက်မကင်းပါဘူးဖဲလိုက်တယ်လောက်ကလေးမလေးတတကြိုက်လွန်းလို့ဟုတ်လားတွေ့တည်တော်တကောင်ပိုးလောက်တဖွားပါဆိုဟုတ်ဖြစ်လာမဖြစ်ဘူးလားဟောဒါပေမဲ့လင်းတာတို့ဟုတ်လားအဲကြီးတို့ကြတော့သူတို့ကြတော့လေငပိဟုတ်လားဘောက်တွေ့တည်တော်နဲ့လောက်သူတို့လည်းပြောမှာပေါ့ရွှေနဲ့ကြောက်ပေါ့ကျမတို့ကတော့ဟေးဖြစ်တာပေါ့ဟုတ်တယ်လားစဉ်းစားကြည့်အဲ့ဒါဘာလွဲနေတာတင်ညာဝိသနာပါဟုတ်ပြီနော်ရွှေပစွန်ကြာအမေပဇွန်အတုက6ခုရွှေပဇွန်ကြဟုတ်တယ်လားငဘုတ်ချောက်ပုတ်တာတော့ရိုးရိုးတော့မှ9တော့ရိုးရိုးငယ်6မဟုတ်ငဘုတ်ချောက်ဟုတ်တယ်လားပုတ်ပြီးတော့မှ6နေတာဆိုပါစို့ဒါလည်းကောင်းလားမကောင်းလားမလေးထောင်နဲ့တောင်းနဲ့ပေးပြီးဝယ်စားလားမစားဘူးလားစားပါလေသဘောလေးရအဲ့ဒါပါလေတင်ညာဝိပန်အယူရောမလွဲဘူးလားဒိဋ္ဌိဝိပန်လာတာဟုတ်ပြီနော်စိတ်ကောမဖောက်ပြန်ဘူးလားဖောက်ပြန်တယ်စိတ်ဖောက်ပြန်တယ်ဆိုတော့ယူတာပေါ့နော်ဟုတ်လားစိတ်ဖောက်ပြန်တယ်ဆိုတော့ယူတာပေါ့ယူနေတဲ့သူကမကောင်းတာလဲအကောင်းမထင်ဘူးလားနှုတ်စီကွက်လဲအမျက်တနှုတ်လဲဖင်းဆွဲဘူးလားခေါပနက်တို့လဲတိတ်တာပဲသူ့အိတ်ထဲမှာအယူလွယ်ဆိုအကုန်ကောက်ထဲ့တာပဲသမီးအမိုက်ပုံကသမီးတို့အယူလို့တွေ့လဲဇ
那都抓的啥那么少，谁跑遍的了？哎，有人都嘛跑遍的片，什么时候谁嘛跑遍了？老爸问比着哩，啊啦，今年嘛，今年是谁呢？跑了啊啦，拉拉爸爸来回找我们哩，哪里来着？好着呢，什么时候啊啦嘞？谁跑遍的？老爸呢？老爸问你的谁嘛？咋不骂了嘛？不睬你了，不听了。老爸嘞，老爸为你嘞钱，最正面你嘞钱赚的。阿公咯，阿弟弟呀，碰多嘞，是吧？哎啦，谁跑？老爸为多人哦，谁跑遍哪样修啦？他讲，谁家为本拉大，集体为本拉大，爹娘为本拉大，啥嘞？为本拉大，这样都嘛没见得嘞，都嘛都没见得人不出声，好啦。哎呀，多大人气也没，哎，尾巴拉大，都嘛这个多大人气，这里尾巴拉大，表皮咯，都嘛把那把降低嘞，这年呢，谁家尾巴拉大降低嘞？他讲谁呀咯，这里这个谁呀个，调皮其他嘞，这年尾巴拉大，啥都尾巴拉大，没见到不如人，这卡罗伊单纯哪一路表咯？他妈没记住啊，这样的尾巴拉大都嘛。三位外嘛没你人提路呗，今年尾班拉大啥的，这个叫平均嘞，没要跳不着，过来的嘛不嘛，啊你他有你呢，不得为尾班谁的，没得有嘛啦，嗯，啊你他有呢，不得的尾班谁，三位外嘛没得个，哎交代来也，平啥为你啊啥，这个用手机到尾天谁都撇的，不都嘛没收入没有，没哎路些，好啦，没有那些喏。平常为人啥，这他有熟悉的，哎，那么一位呢？啊，我认识，这他有熟悉的没有了？怎么办呢？啊，那个第一家跑那人跑跑路没样，哎，一路的记者呀的，他说他这个都讲着都讲着他名字 ，University level 去哪里？啊，那看天天一路没有了，啊，过来尾巴拉大都嘛么的，今年尾巴拉大啥都一路呀。哎，你杀多少？杀下面对，尾巴拉大没见得着，哈、哦！杀多少没看见了？尾巴拉大没见得着，哎呀，来没多嘞，不如是得看不过容易生呐，他来压力大嘞。在我包里呢，哎，等你骗你来的，等别人了，哦，别怕他们，骨头阿骨头少肉的。年长些，啊，第一他用过多嘞，娘里出，啊，第二他用过，一他没在家用，啊，那他用钱呀嘞，有在得嘞，跑遍啊有嘞，没啦，包容啊，骨头啊骨头走路该多，跑遍啊没有外路有他嘞，骨头啊骨头走路地不路跑遍啊有在得嘞，宝马八比比，啊，那他用过，好啦，一他用，一他过，啊，那他了，地包上一他了嘞，后边那年长些，哪个去？啊，你他用骨头来酿的粥，哎他用，哎他没在家用，啊你阿天有在天在家过，弟弟看啦，没关系吧嘞，骨头啊骨头做肉的，为啥拉咱们给呢？不如自己考虑，咱俩嘛皮家嘞，哎他用过嘞，没在家用，啊你他用，啊你他用过嘞，哎他用，啊你哎他用喽。好比啊就在这大白波好比呢给你们五百嘛大六千了没现在那都嘛都没几牛的这地杀的都是啊面里出这地杀的都是说的都是嘛把尾巴拉大的洗你的这地尾巴拉大的来洗你的等下的来洗你这张尾巴拉大的洗马波的要不留有的嘞年上培养上洗的啊，第一他用啊，水果对面啊吧多嘞，面里头。啊，第二他用个面面面，不如有的嘞嘞。你他亲呀阿姐，多么难打，少嘞少家嘞，面上些。他要么金牛嘞，这地里个面上边面来着呢。啊，你他用泥路的包茶杯，多少种少啦，少家嘞。给，这他的要么几多都如啊，面里头。这他的要奶奶都里阿罗，他要啥子嘞？啊，六根包裹几片的，啊，当培养母鸡多，当阿罗鸡都免死的，第一茬有你，你明白？
你留修到阿皮呢？阿皮嘞，乌比卡说说吧的。他说伊阿里的姐嘛，把说说家嘞，阿古都说的，偏没有啦。阿古都说了的，这个所以阿皮嘞，跑遍啊都修来的对。阿弟一卡有我，阿弟一卡有，你再咋用他帮你修个目标的？哪里没喏？该要的切。奶奶的，娘的，保持着度啊，娘的出。奶奶的，娘的，保持着度卡着，哎呦，人家来人家不高呢。别人那都嘛，我们金牛座，弟弟啥都度。他人家来，啊，把我摆个变表没？然后那个傲的娇嘛，那娇嘛，他家的也没许多度，好的啦。喏，那里买他来家十几的呗不？喏，变表没？别人那都嘛，我们金牛的弟弟啥的度的个，啊，弟弟他有四个妹妹没？你他亲呀，你去家里。他那边没事的，独立家了。第二他有自己的培养和准备没？你留住到亲呀，啥没在打亲呀不？你留住了啥没？啦，没在打就啦，没在打亲呀，你那怕有嘞？不必卡说说起来。好的，叫来家没？年年到年都保持到度啦，来家来。给年年到年都保持的独立家了，家里就怕有的嘞。这是来到没亲，一看不啥事都。你家用过对面啊多嘞，娘里头都是家了八年嘞有嘞，里头收到阿弟五百卡钞收家了，面上钱。奶奶嘞年纪嘞多了，没生对面，亏刚不记对面，这对的比面没撇铺嘞，那里头收嘞哦，不讲的吧哇，不得的，你在哪里？我看那个伊嘞，就是宝贝新麻烦呗，阿拉。有个为了那看啥的都是你一接的都是你人嘞，现在嘛有那么撇步，俺嘞俺看那个没得那，比如外撇马呗，人家培养到嘛，比如地了那人很牛，没有没啥么老不啦，哦，俺把路熊俺把么来说，你就走到阿边把撇嘞，往年往大到么那大了么撇步把撇嘞，乌贝卡撇把嘞，人上撇，人家我们回家到人生都麻木。回家了，这一层里个了，姑娘个没生回家不便，你那看嘛，把撇嘞。从十九岁呀，你看用过便宜来抽，你再多吃一片，多么那大手把嘞，家里喏。但是你吃比比，还有阿哥生来没，一肉里来家没，没得阿哥为白拉达，这也是多不古如啊来来家，没得阿哥为白拉达，这也是的不古如啊是罗不独立嘞。不如是呢，得卡啥固定呀了没？大家没必要到微盘那那去的，不过宝妈不出个帮得卡了耶。如啊，娘里头来家没？微盘那那红酸阿片，那说怎样代替谁家？微盘那那酸呢？泡泡便便皮木胶，微盘那那是泡便马云的啦，好的么啦？泡便便皮木胶呢？阿勇哥来比着，把你刁哪家嘞？阿古都阿古都做娘的喏，把这嘞，为的那么呢？没事没跑遍那个呗，养起左边路书吧的，哑巴的啦。他说：“来爸爸的背来吧，来爸爸的背来。”三妹问嘛：“左边皮包我表弟吧？”说：“哎，老妈先来呀喽，哪来的喏？”三妹没讲：“左边皮包我表吧？”说：“白地皮呢？皮地皮呢？”这个路三妹没讲啊，为的阿么？昨天皮包不表吧，所以呢，别个啥也没，为的阿妈来也没，昨阿爹来也，比如说阿家阿伯吧也没，都偏远啥食材呀，吃饱。人家们阿有阿牛抓，做了那个阿羊吃来吧。不如人的卡不够面呢，人家面里头阿用阿料抓羊吃，第一面里头人家们为白谁面的，好了，第二个阿用阿料抓为白谁面的，说阿用的把的进来呢，阿那他阿他阿第阿他没事的，阿用阿料抓为白谁说了，阿那他用说因阿古德拉为白乌贝卡，好了，阿他用说因阿黑古德拉为白乌贝卡。好啦，阿弟阿家用 PK， 阿黑古德拉威贝，多么难打了，威贝谁娘的把撇嘞？娘里头，为的那先不蛮干多嘞，面上撇，面上撇，威贝谁的的，为的那先不慢慢的收着，阿拉巴嘞，威贝慢不喏，好啦，面上撇，来咱们做谁娘嘛母，娘里头，来咱们那龙水没有无地位。娘里头为了那幸福
มันมันเนี่ยด้วยโซอเปียนนั่งลงด้วยมือบอกมือดีด้วยโซไอ้นั่งลงด้วยสระเลยดีโยนี่โตเนี่ยอายุนี่โตบ่เข้าบ้านละสิดีดีจ้าวีเนาะถ้าจะวิเวกมันโซเปียนที่บ่งบอกบอกว่าสิไอ้นั่งส่งไปกันเลยนักขันตักเลยเปียนโซเจ้าเมย์โซเลยโซเมย์เจ้าเลยเจ้าเมย์โซเจ้าเมย์ อันนี้มาไล่จ้าเลยอ่ะมาวิเวอแม่โซอเปียนยังเชื่อไรอันนี้วิเวอแม่โซเปียนจ้ายังเชื่อบินคุณเห็นยังไหมโกเซลีโกเซโกนัทท่องจีโกเซลีโกเซโกนัทท่องจีอันนี้ไล่ทุกที่ไปเลยบ้าโลถ้าสมัยสามวันไม่ก็จับเนี่ยจีวิเวอแม่เชื่อปู โซเปียนเชโปวิเวเลอแมโซเลอแมโซเลอเปียนวิเวอแมโซเปียนเชโปโซบิโรไม่กงเป็นคนลาในเลยต้องมีลาในเลยนั่นเองเนาะ